ຜູ້ໃດມາຫາປ້າບົວພີ່ນ້ອງ? ມານຳເອົາເຄື່ອງ. ນຳເອົາເຄື່ອງຫຍັງ? ຕິດລົດລົງມານຳລົດບໍ່ຄຳ ລາວໄປລັດເອົາເມຍລາວ. ອໍ ເມຍລາວ ລາວລະທວງແຕ່ຢູ່ສະຫວັນ ແຕ່ຍັງບໍ່ຈື່ລາວ. ດຽວພີ່ນ້ອງ ຈ້າ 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 ມາເອົາຖົງມັນຊິນ. ເຄື່ອງລົງເຄື່ອງກັນ. ບໍ່ໄດ້ລົງ ຂ້ອຍຫຍິບລົງບໍ່ໝົດ. ກໍຍັງດີຢູ່ ຍັງຄົນບ້ານໃກ້ກັນເນາະ. ໄດ້ຫຍັງວະ ກໍເລີຍນັ່ງລົດລົງມານຳລາວ ຕະກີ້ວ່ານາງຊີຊິຂຶ້ນໄປເອົາ ກໍເລີຍວ່າບໍ່ຕ້ອງຂຶ້ນມາລັດກະຊ່າງ. ຫາໝໍ. ເປັນອີ່ຫຍັງ? ມານັ່ງຄຸຍກັນກ່ອນ. ເຈັບກະເພາະ ປວດເບິ່ງຄືນ. ເປັນແນວໃດ? ເຂົາກໍບໍ່ມີຫຍັງດອກ ເພາະຕົວເອງຫັ້ນແຫຼະ ເຈາະເລືອດກໍວ່າບໍ່ໄດ້ມີຫຍັງ. ດີຂຶ້ນຢູ່ໄປແຫຼະ. ກິນຢາເຂົາ ມັນກິນຢາເຂົານັ້ນແຫຼະ ກິນຊິບໍ່ຜິດບໍ່ນະ? ບໍ່ຜິດ. ຢາກກິນແນວເຢັນໆທ້ອງ ພໍວັນນີ້ນະ. ອ້າວ ອັນນີ້ມາກິນນີ້ ເຂົ້າປຽກ ເຂົ້າປຽກ ມາບໍ່ໄດ້ຈ່ອຍ. ວ່າວານນີ້ ເອີຍ ໄປທາງໃດລະ? ທ່ຽວໄປທາງໃດລະ? ເປັບຊີຂາດຕະຫຼາດ ທ່ຽວໄປເອົາໄວໆຢູ່ ມັນບໍ່ໄດ້. ມື້ເຊົ້ານີ້ກໍໄປສອງເທື່ອໄປພຸ້ນ. ພີ່ນ້ອງ ມາກັນລຸກໆຢູ່. ຈັກອີ່ຫຍັງຈັ່ງວ່າໃຫ້ມັນຂາດຕະຫຼາດ ຈັ່ງວ່າເປັບຊີກໍໄດ້. ເລື່ອງເລີຍພໍ່ຄ້ານີ້ ເປັນພໍ່ຄ້າແນວໃດວະ? ເຈນນີ້ພໍ່ມາແລ້ວຫາວດອງໆ. ມາທຳງານໝົດກ່ອນ. ໃຜເວົ້າໃຫ້ພໍ່ຄ້າວ່າ ອອກມາໄດ້. ໂອ້ຍ ບໍ່ໄດ້ເລື່ອງ ບໍ່ໄດ້ເລື່ອງ ຂ້ານີ້. ປ້າບົວກໍນອນຈົມນອນຊົມຢູ່ພີ່ນ້ອງເອີຍ ເມື່ອຍ. ນັ້ນດີແລ້ວເຂົາບອກ ຍັງ. ຈົກເອົາໂລດນາດຽວນີ້. ໄປນອນຕາກລົມຢູ່ຮົ່ມຄາມ ຜູ້ປານີມາກໍເລີຍຍ່າງມານີ້ ຫົວຫຍຸ້ງຫົວຫຍໍຢູ່ນີ້ພີ່ນ້ອງ. ໂອ້ຍ ມື້ນີ້ແມ່ນມື້ພັກຜ່ອນ. ຮະ ລວກເຂົ້າປຽກໃຫ້ປານີລູກ ລວກເປື່ອຍໆເດີ. ເປື່ອຍໆລະ. ໃສ່ຖົງປານີເດີ. ໃສ່ຖົງເດີລູກ. ບໍ່ຕ້ອງແຍກນ້ຳດອກ ປານີຈະມືໂດດເດືອ. ສົດຮ້ອນໆເນາະ ໄປຊ່ວງ. ເອົາ ມື້ວານນີ້ເດ້ ຂ້ອຍກໍຍັງ ອັນເຮັດເກົາເລົາສົດ ກໍຈັ່ງວ່າໄດ້ຊ່ວງແນ່ນະ. ເຮັດເກົາເລົາສົດຮ້ອນໆ ພີ່ນ້ອງ ກໍຈັ່ງມີແຮງໄປຂຸດຈິລໍແນ່. ບັດນີ້ຍາມມື້ແລງມາຊິຕາຍ ມັນເມື່ອຍ ຂຸດຈິລໍກໍບໍ່ໄດ້ເນາະ. ເຮົາກໍຍັງເພຍຢູ່ກັບອັນບໍ່ສະບາຍຫັ້ນເດ້. ມື້ເຊົ້ານີ້ໄປຕະຫຼາດ ກັບມາກໍບໍ່ຮອດເຮືອນ ແວ່ເຮືອນໝໍ ເມື່ອຍຊ້ຳບໍ່. ອີ່ຫຍັງ? ເຊົ້າເຮີ້ຍ. ເອີຍ ນ້ຳສົ້ມກໍ 30 ຂອງໄທ ຂອງແທ້ຢູ່. ຊຸມອັນປາຊີສະຫຼອງກັນແລ້ວເນາະ. ທັນໄດ້ຖາມຢູ່ ເທົ່າໃດ? ໂອ້ຍ ດີໃຈນຳຢູ່ ເຫັນປ້າບົວກໍແອບສ່ອງຄລິບຢູ່. ທັນໄດ້ເບິ່ງຮອດຄລິບ. ເຫັນເງິນກອງເພງໆ ໂອ້ ໄດ້ຢູ່ເດ້ເນາະພີ່ນ້ອງ. ລາວກໍບໍ່ເສຍແຮງເມື່ອຍຢູ່ໃດ໋ ກໍໃຄກວ່າເຮົາບໍ່ເຮັດຫຍັງຢູ່ໃດ໋. ລາວກໍໄດ້ຢູ່ ໄດ້ຄ່າເມື່ອຍລາວຢູ່ ຟັງລາວສະຫຼຸບຍອດກໍໄດ້. ຄັນໄດ້ເຂົ້າເບິ່ງຮອດຄລິບ ຢູ່ໃນລົດມັນເບິ່ງຍາກ. ປ້າບົວກໍຫ້ອງກໍໄປນອນສ່ອງຄລິບໝູ່. ໄດ້ຖາມເບິ່ງຢ້ຳ ລືມຟັງແລ້ວກໍລົງມາເອົານີ້ເລີຍ. ຢູ່ຊ່ອງໜ້າຕູ້ນະ ໄດ້ຢູ່ດອກ ເຮັດໃຫ້ປ້ານະ ສອງຖົງຜູ້ໃດ. ຕ້ອງເຮັດຫຼາຍນະ ອັນນີ້ກິນບໍ່ຫຼາຍດອກ. ນີ້ມັນພໍຢູ່ດອກ. ເຂົ້າປຽກກໍມາລັອດນີ້ນັ້ນເປັນເສັ້ນແບບ ເກົ້າໂຕເນາະ. ພໍແລ້ວ ພໍແລ້ວ. ໂອ້ ชิ้ນໃຫຍ່ນະບໍ? ມື້ນັ້ນເຂົາເອົາໄດ້ສາມໂຕ 12 ເຂົາເຮັດເອງນະ ເຫຼືອເກົ້າແລ້ວຈະມາມື້ນີ້. ແຕ່ວ່າກໍຕ້ອງມີເຂົາຢູ່ ຈັກເພິ່ນໄດ້ເທົ່າໃດບໍ? ໄດ້ກຳໄລເກືອບໝື່ນຢູ່ໃດ໋. ຫຼາຍຍັງວະ. ເຈັດພັນກຳໄລ ໄປຢູ່. ໄປຢູ່. ມັນເປັນໂຕທີສາມໂຕ. ກໍດີໃຈນຳເພິ່ນຢູ່ ປ້າບົວກໍໄດ້ ເຂົ້າໄປສ່ອງຄລິບກໍເຫັນເພິ່ນປະສົບຄວາມສຳເລັດ ກໍດີໃຈນຳຢູ່ໃດ໋. ພໍແຕ່ມີແຮງສູ້ຕໍ່ເດ້ເນາະ. ເອົາໄປກິນໂຕມາ ກິນໂຕມາ. ຈັກມາຫຼິ້ນໃໝ່. ຂ້ອຍຈະວ່າມາກໍບໍ່ໄດ້ໄດ້ອີ່ຫຍັງ. ວານນີ້ ຈະມາຫຼິ້ນນຳໝາໃໝ່ເດີຈ້ອຍ. ອ້າວ ກໍບໍ່ຢູ່ ອ້າວ ກໍໄປຮັບຈ້າງກ່ຽວເຂົ້າມື້ນີ້. ຈັກໄປທາງໃດມື້ນີ້ນະ ທາງ ມີແຕ່ເຂົ້າກາງບໍ່? ແມ່ນເພິ່ນວ່າເຊນາກຸນໄປເດີ ເຂົາວ່າເຊນາກຸນ ກະຖິນວັນທີ 24. ເອີ ບຸນກະຖິນວັນພຸດນີ້. ເອີ ຢູ່ດີມີແຮງ ຊິຂຶ້ນໄປຊີມນ້ຳເຂົ້າປຸ້ນຢູ່ດອກເນາະພີ່ນ້ອງ. ໃກ້ບໍ່ໄກນີ້ ໃກ້ໆນີ້ ຈອດໄປກໍຮອດແລ້ວ. ບໍ່ແຍກນ້ຳກໍໄດ້ເດີລູກ. ໃຊ້ປົນໂລດນະ ຢ່າບໍ່ຕ້ອງເອົາຫຼາຍນ້ຳກໍຢ່າປານ. ໃຫ້ນ້ອງບົວໄປຈັດການພີ່ນ້ອງ ນ້ອງບົວກໍພັກຜ່ອນໄປ. ມາໝໍມາໝົດ ຕະກີ້ປິດບໍ່ໝົດ ໝົດຊ່ຳ 600,000 ນີ້ ບໍ່ໄດ້ວ່າລ້ານສອງ 1,250,000. ຕາຍແລ້ວວະ ຈົນບໍ່ເຫຼືອເງິນ ມັນຈົນບໍ່ເຫຼືອພີ່ນ້ອງເອີຍ. ເຈົ້າເຮັດຫຍັງໃຫ້ແດ່ຄືແພງແທ້? ເຮັດເອໂຄ ແລ້ວກໍເຈາະເລືອດ ຫາຢາ ລ້ານພຸ້ນນະ. ເບິ່ງແດ່ພີ່ນ້ອງ 1,250,000. ແມ່ປ້າບົວຈັ່ງ ຖ້າເປັນເງິນບາດກໍ 2,000 ບາດ. ບໍ່ໄດ້ວ່າຊິວ່າຮູ້ຄົນ ພໍກະດອກກະດີເນາະ. ແມ່ຢູ່ອັນ ແມ່ນີ້ເດ້ ດີບໍ່ຢູ່ ໃຫ້ແກງກອກ ຕອນໄປເທື່ອໜຶ່ງຫັ້ນນະ. ຄືວ່າໃຜໄປ ເຈົ້າກໍຄືວ່າດີ ກໍປານນັ້ນແລ້ວ ເຈົ້າໄປກວດກະ ລູບໆຄຳໆກະເກັກໂກ້ຄືກັນທຳມະດາເລີຍ ເຈາະເລືອດ ເຈົ້າກໍເຈາະເລືອດກັນ ເຂົາເຈົ້າກໍໃຫ້ຢາໄວ້ ທາງເບິ່ງ ທາງເບິ່ງເນາະ. ຫາກແນວອື່ນນະມີແຕ່ວ່າດີໝົດຢູ່ ຢ່າງນີ້ນະ ຫຍັງກະເຄື່ອງນັ້ນບໍ່ດີ ແຕ່ໄດ້ລຳໄສ້ ດຽວມີແຜໜ້ອຍໜຶ່ງ. ມັນຈະວ່າລະຫ້າມກິນບໍ່ລະວັງນີ້ລະ ມັນຈະລະວັງໄດ້ລາງເທື່ອ. ໂອ້ຍ ປ້າບົວແຮງ ອັນແນວເຜັດໆ ອັນແສບໆ ຮ້ອນໆ ແຮງມັກຄືຫຍັງນີ້. ກິນຢູ່ແນວລົດຈັດໆ ຫຍັງນະ ມັນຈະວ່າລາງເທື່ອມັນຫວານ ເຂົາກໍບໍ່ຢາກໃຫ້ເນັ້ນ. ໃສ່ເບິດທຸກຢ່າງ ໃສ່ເບິດທຸກຢ່າງ ແຕ່ລວກເສັ້ນມັນເປື່ອຍໆ ໃຫ້ປ້າແດ່. ພິກມັນບໍ່ຕ້ອງໃສ່ກໍໄດ້ນະ. ບໍ່ ພິກ ພິກຢູ່ພີ້ ເພາະວ່າເປັນໃຈປຸງບໍ່ຄ່ອຍດີ ມາສົດກິນຢູ່ນັ້ນກໍຄື. ນ້ອງບົວເພິ່ນກໍເຮັດໄດ້ແລ້ວພີ່ນ້ອງ. ມາຖາມເຫັນຢູ່ ປ້າບົວກໍຖືໂອກາດ ຂອງໝູຄືໃສ່ບັກງາມ ຂາຍໝູແລ້ວກໍ ເຂົາໃຫ້ແນວໃດກໍບໍ່ໄດ້ຍັງດອກເງິນເຂົາ ອົບແຕ່ຕັດແຕ່ຕົວເອງ. ໂອ້ຍ ແນວນີ້ແຫຼະ ຄັນບໍ່ຢູ່ດີມີແຮງເລີຍ. ຄັນບໍ່ຢາກຖືເງິນ ຂ້ອຍຢາກໃຊ້ຢູ່ນະ ຕົວເອງກໍຢາກໃຊ້. ແລ້ວມື້ນີ້ນະງົດລົງຕະຫຼາດແລ້ວນີ້ເນາະ. ຄືບໍ່ໄດ້ລົງ ແລ້ວເຮັດຫຍັງບໍ່ທັນ. ແມ່ນ ເອົາມື້ອື່ນ ເຈົ້າວ່າເພິ່ນຊິໄປສົ່ງສະການເຂົາຢູ່ເດ້. ເອີ ຜູ້ໃດເສຍ? ແມ່ແອນ ລາວໂທຈະເຮີງບໍ່? ພໍດີແລ້ວ ເບິ່ງຊີ້ນຕຸນເລີຍເດີ ຫຳເດີ ຖ້າມັນນິ້ມໄດ້ທີ່ແລ້ວກໍເອົາຂຶ້ນໄວ້ເລີຍ. ມື້ວານນີ້ແມ່ໄປຂຸດຈິລໍປາຊຸເພິ່ນສອງຄົນຢູ່ ສອງອ້າຍນ້ອງ. ຂາຍໄດ້ຢູ່ ຫຍັງກໍຫຍຸ້ງກັນຊິເວົ້າບໍ່ ສອງອ້າຍນ້ອງເພິ່ນ. ມື້ວານເພິ່ນຂາຍດີ ບັດມື້ນີ້ພັດພີ່ນ້ອງ ຈະມາງຽບຄັກງຽບແນ່ແທ້ນີ້ນະ. ບໍ່ແມ່ນເພິ່ງຖ້ວຍແລກບໍ່ ປານນີ້. ເອີ ທ່ຽງແຫຼະ ບໍ່ມີຫຍັງ ບໍ່ມີລູກຄ້າມາຈັກຄົນ ພີ່ນ້ອງ. ມື້ນີ້ຊ່າງເປັນແທ້ບໍ? ຜິດກັບມື້ວານອີ່ຫຼີຫຼໍ. ງຽບກິບ. ເຫັນແລ້ວແຫຼະ ການຄ້າຂາຍພີ່ນ້ອງເອີຍ ບໍ່ມີອີ່ຫຍັງແນ່ນອນ. ຖ້ວຍເທົ່າໃດນະ? 30 ຄືເກົ່າ. ຂາຍແລ້ວກໍບໍ່ໄດ້ປ່ຽນແປງດອກ. ແຕ່ນັ່ງລໍວົນໄປວົນມາກັບລູກ ເຂົາເອົາແຕ່ຄ່າລໍ ແຕ່ກໍພໍແຮງແລ້ວ. ເອີ ແລ້ວນົກນະກັບແມ່ນບໍ່? ກັບ ລາວມາຕໍ່ ປຸງເອົາເບິ່ງ. ພໍດີແລ້ວ. ເອົ້າ ແຊບແລ້ວ. ນັ້ນ ຟັງແດ່ພີ່ນ້ອງ ປານນີ້ນະຮອດບໍ່ປຸງ. ແຊບແລ້ວ. ຍາຍນີ້ບອກບໍ່ປຸງຈະແຊບແລ້ວ. ໂອ້ຍ ດີໃຈໃດ໋. ແລ້ວ ນີ້ ມາ ມາມັດລູກ ມາມັດ. ເອົາໜັງຢາງ ດຽວນຳເພິ່ນມັດໃຫ້. ພີ່ນ້ອງເອີຍ ບໍ່ໄດ້ມີອີ່ຫຍັງດອກ ກໍທ້ອງໄສ້ກໍມີແຕ່ກະເພາະນີ້ແຫຼະ ກິນກໍລະວັງເຂົາວ່າ. ກໍດີໃຈນຳແຫຼະ ບໍ່ມີໂລກມີໄພອີ່ຫຍັງເດ້. ຕັບໄຕໄສ້ພຸງ ກະເພາະນະເປັນຢູ່ຄູ່ຄົນເນາະ ພີ່ນ້ອງເນາະ. ອັນວ່າເປັນໂລກກະເພາະນະ ຫາກໍເຊັກເບິ່ງ ບໍ່ໄດ້ເຊັກຫຼາຍປີແລ້ວເດ້ ກໍເຊັກເບິ່ງ. ແຕ່ມັນກໍຂຶ້ນຢູ່ກັບວ່າຜູ້ໃດເປັນຄ່ອຍເປັນແຮງ. ບໍ່ຢາກເຊັກຢູ່ ມັນເສຍຫຼາຍກໍເສຍດາຍເງິນ ວ່າພໍຢູ່ກໍຢາກຢູ່ໄປເດ້ ເນາະ. ເອີ ເຮົາກໍດູແລອາຫານການກິນເຮົາໄປເລື້ອຍໆ. ຕ້ອງໄດ້ຕີແລ້ວບໍ່ໄດ້ ມາຫາມາຖົງມາໃສ່ໃຫ້ປ້າລູກ. ປານນີ້ລາວຊິບໍລິການເອງໄວ້. ໄປ ຊິເມືອລະເດີ. ຈ້າ ຂອບຄຸນມາກໆ. ປັ່ນເຄື່ອງຫຍັງກ່ອນ ຫາພັກຜ່ອນ ມື້ນີ້ກໍບໍ່ໄດ້ລົງ. ສະແດງຄວາມຍິນດີກັບເຈ້ຊີດ້ວຍຈ້າ ເຮັງໆ ປັງໆ ໃຫ້ ມີແຮງສູ້ຕໍ່ໄປ. ສະບາຍດີເດີພີ່ນ້ອງ. ຈ້າ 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 ເຜີຍແລກແຮງມານຂອງປ້າບົວ. ຈ້າ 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 ໄປ. ມື້ນີ້ງຽບເຫງົາພີ່ນ້ອງ ຮ້ານກ໋ວຍຕຽວປ້າບົວງຽບກິບເລີຍມື້ນີ້. ພໍ່ຄ້າບອຍ ເປັນຈັ່ງໃດລະພໍ່ຄ້າບອຍ? ຄືບໍ່ກວັກລູກຄ້າແດ່ລະລູກ? ຫື? ຮະ? ເຈົ້າມັນບໍ່ມານີ້ແຫຼະ ຕີວ່າແມ່ຢູ່ລະບໍ່ມາ ພີ່ນ້ອງ ນ້ອງບອຍວ່າ. ມື້ອື່ນຫາທາງໄປກ່ອນຄັນນັ້ນນະ ມື້ອື່ນຫາທາງໄປຂຸດຈິລໍອີກກ່ອນຄັນນັ້ນນີ້ ຄັນຊິມີແຮງຂຸດ. ອ້າວ ຖ້ວຍທີສອງຈ້າ ຂອງລູກຊາຍມື້ນີ້. ອັນນີ້ຄືເສັ້ນເຂົ້າປຽກລາວພີ່ນ້ອງ ເສັ້ນເຂົ້າປຽກລາວ. ປ້າບົວຊິມີຫຼາຍເສັ້ນໃຫ້ເລືອກຢູ່ ມີເສັ້ນລ່ອນ ເສັ້ນບະໝີ່ເຫຼືອງ ແລ້ວກະເສັ້ນເຂົ້າປຽກນີ້ແຫຼະ ແລ້ວກະເສັ້ນກ໋ວຍຕຽວ ເສັ້ນເລັກ ແລ້ວກະຊິມີເສັ້ນໝີ່ໄວໆເນາະ ໃຫ້ລູກຄ້າເລືອກ. ກິນອີກແລ້ວລູກຊາຍຂ້ອຍພີ່ນ້ອງ ກິນອີກແລ້ວ. ກະລວຍແຕ່ລູກໄດ້ກິນແຫຼະເນາະພີ່ນ້ອງ ຄັນແນວນີ້ເນາະ. ກະບໍ່ເປັນຫຍັງ ມື້ໃດຂາຍໄດ້ກະດີໃຈ ມື້ໃດຂາຍບໍ່ໄດ້ກະມື້ໜ້າເອົາໃໝ່ ຢູ່ຊັ້ນແຫຼະເນາະພີ່ນ້ອງ. ຂອງອັນສຳລັບແມ່ຄ້າບ້ານນອກຢ່າງປ້າບົວພີ່ນ້ອງ ຕ້ອງທຳໃຈ ມັນຊິບໍ່ມີອີ່ຫຍັງເປັນທີ່ແນ່ນອນດອກ ມັນບໍ່ຄືແບບວ່າຂາຍຢູ່ໃນເມືອງ ມີໂຮງຈັກໂຮງງານ ລູກຄ້າມາຕົງເວລາເປະໆດອກພີ່ນ້ອງ. ບາງມື້ກະງຽບກິບແບບນີ້ແຫຼະຈ້ະ. ບໍ່ມີລູກຄ້າກະລູກຊາຍນີ້ລະເມົາກິນຢູ່ນີ້. ມື້ແລງອີກຖ້ວຍໜຶ່ງກະບົກໄປນຳເລີຍເດ້ ນ້ຳກ໋ວຍຕຽວປ້າບົວກະໄດ້ ມັນກະບໍ່ເຕັມໝໍ້ຄືເກົ່າເລີຍເດ້ເນາະ. ນ້ອງບອຍກິນສາມຖ້ວຍຕໍ່ມື້ ນ້ອງບອຍຫົວ. ອຳລາພາຈາກແລ້ວຈ້າພີ່ນ້ອງ. ອັບເດດຮ້ານກ໋ວຍຕຽວປ້າບົວໃຫ້ເບິ່ງມື້ນີ້ ງຽບກິບຈ້ະ. ລໍເບິ່ງຮອບບ່າຍຈ້ະ ຕອນນີ້ທ່ຽງແລ້ວ ກະຖືວ່າບໍ່ມີແລ້ວຈ້ະ. ຖ້າມື້ໃດມັນຊິຂາຍດີນັ້ນ 10 ໂມງເຄິ່ງຫາ 11 12 ໂມງນີ້ລະພີ່ນ້ອງ ລູກຄ້ານະ ຢູ່ຊ່ວງນີ້ລະ ບຸບບັບບຸບບັບ ຈັກໂທບໍ່ຈັກມາຊື້ເອງແຫຼະ. ມື້ນີ້ຮູ້ແລ້ວວ່າງຽບຈ້ະ. ອຳລາພາຈາກແລ້ວຈ້າ ພົບປ້າບົວ ແລະ ລູກໆ ໃນຄລິບໜ້າເດີຈ້າພີ່ນ້ອງຈ້າ ໄປແລ້ວ ສະບາຍດີ.